และทางฝ่ายกฎหมายของพรรคก็จะรวบรวมหลักฐานทั้งหมด ซึ่งคอมเมนต์ในการแถลงนะของผมในวันนี้ด้วยนะครับ ทั้งหมดเนี่ยนะครับ ก็จะส่งให้ กกต. ดำเนินคดีตามกฎหมายต่อไป ວິໂລດ ສສ ພັກປະຊາຊົນ ຈ່ອຟ້ອງມືດີ ໄອໂອ ແລະ ເພຈຕ່າງໆ ລວມເຖິງຄອມເມັນອີກດ້ວຍ ເອົາຜິດຕາມກົດໝາຍ ໃສ່ຮ້າຍປ້າຍສີ ໃຊ້ວາທະກຳເພື່ອດິສເຄຣດິດພັກປະຊາຊົນ. ຂໍຖາມວິໂລດໜ່ອຍຄັບ ແບບນີ້ຟ້ອງປິດປາກປະຊາຊົນຫຼືໄມ່? ໄຫນ ທະນາທອນບອກວ່າປະຊາຊົນໄມ່ຄວນຕິດຄຸກເພາະຄຳພູດ. ຟັງແລ້ວມັນຍ້ອນແຍ້ງອີກແລ້ວນະ. ສະຫຼຸບພັກປະຊາຊົນຈະເອົາຍັງໄງກັນແນ່? ພໍປະຊາຊົນອອກມາພູດ ສະແດງເສລີພາບ ສະແດງຄວາມຄິດເຫັນ ກໍໂດນພັກປະຊາຊົນໄລ່ຟ້ອງກັນໝົດ. ສສ ພັກປະຊາຊົນພູດໄດ້ ແຕ່ປະຊາຊົນພູດໄມ່ໄດ້ຫຼືຢ່າງໄລ? ປະຊາຊົນຕັ້ງຄຳຖາມຜິດໝົດ ຫຼືພັກສົ້ມຈະໃຊ້ວິທີນີ້ເພື່ອປິດປາກປະຊາຊົນ? ໃຄຢູ່ຝັ່ງຕົງຂ້າມ ໃຄທີ່ອອກມາສະແດງຄວາມຄິດເຫັນ ປິດປາກຟ້ອງໝົດ. ພັກປະຊາຊົນຈະໃຊ້ວິທີນີ້ກັບປະຊາຊົນໃຊ່ຫຼືໄມ່ຢ່າງໄລ?